ပြည့်စီစဉ်တွေကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်သမီးမွေးလေးကိုရောက်ခဲ့ပြန်ပြီဒီနေ့သမီးအသက်20ပြည့်သွားပြီဦးမွေးရယ်တကယ်တော့သမီးကမွေးနေ့ဆိုတာရောက်လာနိုင်စရာမရှိတော့ဘူးလုံးခဲ့တဲ့9နှစ်လောက်ကလေးကသမီးအသက်17နှစ်အရွယ်လောက်ကလေးကသမီးရဲ့မွေးနေ့ရရက်တက်နေပြီအမှပါဒါပေမဲ့အခုဒီမင်းရဲ့ရှိနေတာဦးရဲ့တမီးဦးကတမီးမင်းရဲ့ရှိနေတယ်ဦးတော့မမေဦးတော့အနာမတမီးရဲ့နာမဦးမင်းရဲ့ရှိခဲ့တမီးရဲ့စကားကိုအကျွေးမဲ့ယုံပါဦးရဲ့တမီးကနေပြပါတယ်တမီးဦးဘာမမေဦးရဲ့မို့တမီထရော်လေးကွာတမီထရော်နော်အားထရော်အစောရရှိတာအိတ်ရှင်မစောတော့ဘူးတမီရဲ့ခွန်နိုင်ထိုးပြီတမီတကြောင်လုံးအိတ်ထားပြီကွာထားနော်တမီတော့ခဏလေးပဲရှိသေးတယ်ဖေရဖိနိုင်မြန်ညံ့နော်အားဖိနိုင်ရမမြန်ပါဘူးကွာကြောင်းသွားအောင်ပါရေထဲချိုးအောင်ပါထားနော်သမီးလေးစားဖို့ဘယ်ကြီးအလုံးပြင်ဆင်ပြီးနေပြီ။ဟာ။သမီးအိမ်ပေါ်ကြီးထား။နော်။အစောရရှိနေတော့
site ก้าซี้บ่าซุมมาเลยจ่อกุ้งไทซี้อ่ะเลยดิเนี่ยเมียไม่อยากหรอล่ะขะเมียแหละขะเมียขะนางก็ขะเมียแหละจี้อูเลยจ้ะขะเมียแหละขะเมียแหละทมิ้นซาบีชี้บ่าไปแล้วไม่ดีจุกก็เมียนี่ลงไซก้าซี้กันมาครับเนเน่ๆๆมาครับเนเน่ๆๆมาขะเมียอะแล้วซิมดิขะเมียนี่ละตัดนี่ล่ะตกซี้ล่ะหอเจ้าก็ไม่ได้เนี่ยแล้วๆๆทําไมนี่ก็ไม่ได้ไม่ได้คือว่าคนที่ไปโดนเลยนี่แหละก็เคยก็ไม่ได้ชาเท่านี้เนี่ยไซก้าดีมาอินจีจ่าเลยแหละฮะไซก้าอินจีจ่าเสียอาจารย์ไม่ชื่ออยู่อ่ะไซก้าไซก้าเอ๊ะไอ้ไซก้าไอ้อินจีอ่ะจုတ်อ่ะมาติโอบลาโอเลยขะเนี่ยไม่ชี้ไม่ใส่ขะเนี่ยหัวจี้ตีนนี่เนี่ยเนี่ยเอาลงเลยครับเนี่ยนะงาอย่าลงบ่ครับเนี่ยนกตาเนี่ยอะไรอีกจกอ่ะดีแล้วตั้วนี่จ้ะเนี่ยแหละเนาะอยู่ๆไปอยู่นี่ครับรู้ดีแล้วอ่ะดิอยู่ที่อย่างนี้ว่าที่ว่าลูกซื้อโหราจ้ะตีเราค้องซ้ํามั้ยลูกโหไปกุมนี่ตั้วบ่นอกจักนี่โลตั้วนี่ไล่ต่อมาเนาะค่ะตรีบาตาตะมี้ก็จ้องตั้วไล่จ้ะโคลิเมียไล่ปุ๋ยโคลิเมียจ้องหน้าที่ยองไล่ปุ๋ยเลยเนาะเอ๊ะบ่ากั่วโคลิเมียตะมี้ดอกปิสีนี่ส่งมั้ยล่ะอ๋อส่งมาพี่ดอกส่งมาส่งมาอะสุไปตั้วมั้ยตะมี้ตะดาเก๋พี่ล่ะย่ากว่าจิ้งกว่าดีกว่าเลยจิ๋ดอะยังก้องเนี่ยกว่าตื้อล่ะฮะมิสเตอร์เบซโซปู่ก้องเนี่ยตู้เนี่ยแม่นาอูยีบုတ်ก้องนี่ล่ะกว่าฮะตะเลยกว่าอ๋อตั้วซ้ํามากว่าเหรอตั้วมินูจิงกาลีโดดีมิสเตอร์บีนโซละกาเปาะดาเหี่ยวกะบ้ามาชาลีแชปลินแล้วยียะเดแม่นาบ่ฉิเตยฮะไอ้โลซักก้าမျိုးอ่ะอเส้นดันแล้วฉิเตยควอลิตี้แล้วฉิเตยพี่รอฮาตะซาชาลีแชปลินก็รอเปาะโลยะแม่นาเลยล่ะมินูมิสเตอร์บีนโดจิงกาลีโดดาดิยังยอกเลยไปดาไม่ยอกเลยไซก้าก็รอไม่อยู่เจรอกูยาอาจารย์ชินดูนี่โลจ้าว่าชาลีแชปลินเครซี่ขะมะก็哪里的啊哪里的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 哪好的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 好这边啊，查理这边有多少年了？有钱的啊，太没钱了。就我这年啊，太没钱了。那塞刚刚没有了，没有了，没有要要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 ကျွန်တော်ကြည့်နေချင်တော့ကျွန်တော်ခင်ဗျားတို့ဆက်ကားကယူလို့ပြောရတာဗစက်ကလှုပ်ထဲထွက်လာကျွန်တော်အုံလာပေးရအောင်အုံလာကပေးရအောင်မလို့ဗျာခင်ဗျားယောက်ျားဆက်ကားပြောနေဗျာခင်ဗျားခင်ဗျားစစမယူလို့ခင်ဗျားပြောကြတို့လို့မကြည့်လားဟုတ်တယ်ကျွန်တော်ကြည့်နေချင်တော့ခင်ဗျားတို့ဝိုင်းတဝါကြီးနဲ့ကြည့်ရပြီဗျာဟုတ်ပါတယ်ခင်ဗျားတူခင်ဗျားတူတော့ကြုတ်သိတယ်ရမ်းလဲတူတယ်ဒါပေမဲ့ခင်ဗျားပြောတော့လာတော့မှခင်ဗျားပတ်စံမယူဘောတော့အခုတော့တို့တို့မပေးနိုင်ဘူးဗျာမပေးနိုင်ဘူးခင်ဗျားပြောတာကျွန်တော်အုံလာကပေးရမှာမစမမမမတူပါဘူးဗျာအဲ့လိုမလို့လားကဲမပြေးတော့ခင်ဗျားဘာလို့ရှင်လဲဗျာခင်ဗျားဘာလို့ရှင်ပြောတာဟုတ်လားဟုတ်တယ်ဟုတ်တယ်ဟာဒါနဲ့ချက်ပြထိုးရတာဟုတ်တယ်ဟာဗျာ
ောင်းလာကြပါဗျာ။ဒါလေးချိန်သေးတယ်ဆိုရင်အားလည်းမဟုတ်ပါဘူးဆိုတော့ကျွန်တော်လည်းဟဲ့တော့လား။ไอ้เหี้ยมาเดียวไม่ทันอย่าเลยโดริเมียเหรอโดริเมียโดริเมียบ่ลงนี่แม่เมียทําไมนี่ฉันเนี่ยบ่เพ่อืมแม่เมียเลยตะมูสิโบรมาเปลี่ยนมาแล้วล่ะครับพี่โดริเมียตะมีเมียตะมีโหลขึ้นมาไม่ขึ้นอ่ะตะมีโหตะมีเมียแยกขึ้นตะมีสิตาบ่บ่กูไม่ขึ้นหรอกล่ะบ่โหดแม่ตะมุ่งเชิญพาบลุตะมุ่งนางเลยอ่ะแม่ตะมุ่งชื่อแล้วซะตะมุ่งดิอ๋อแม่ไอ้แกมาแล้วแต่หลัวไปแม่เพิ่นน่ะตะมุ่งดิแม่มีเนี่ยป้วยอยู่ได้อยู่ป่ะแม่ไม่ต้องขอจ้าตะมุ่งไม่มีเพราะว่าดิตะมุ่งไม่มีหรอกเดี๋ยวช่วยเอาไม่จบแล้วโอเคถ้าสมมุติเชิญตะมุ่งไม่มีสิแล้วเนาะแม่น่ะขณะเลยนี่แล้วเท่าจ้างไปมาไม่สิก็เท่าถอดจ้างมั้ยนี่ตะมี้อ่ะตะมี้ไม่สิก็ต้องทอดจ้างแกน่ะเนี่ยไม่เปียกหรอกแกอยู่ตะมี้ไม่ฉิหรอกล่ะแกอยู่แล้วตะมี้ฉิแต่ไม่เหมี่ยวแล้วตะมี้ยันตริยาแห่แกตะมี้ไอ้มันมาเลยไม่เหมี่ยวขณะๆด้วยไม่เนี่ยตะมี้ก็ยุ่งยากเลยแกตะมี้ไม่สิแล้วกูเนาะแกเนาะတော်မှာတမိအတွက်စီစဉ်ထားတယ်တမိပြောအောင်ဆိုပြီးတော့ Happy Home လိုက်ပို့ရမှာအဲတမိက Happy Home သွားခြင်းလားဓမ္မမောင်ညာချင်းတော်သွားခြင်းလားပြိဿံသွားခြင်းလားစိုက်တဲ့နေရာကိုပြေးလိုက်ပို့အဲဒါနဲ့ဒေါ်လေးပြရေဒေါ်လေးပြလာပြီလာပြီမောင်ကျော်စင်ရေဘာဖြစ်လို့လဲကွနေရလေဒီနေ့အိမ်မှာဘာလဲချက်လဲဩဒီနေ့အိမ်မှာလားဝက်ချူချက်ကဲဟိုငယူတီးနဲ့ငချောင်းနဲ့ကြော်တယ်ချင်မောင်ဟင်းညိုလေးငပိရေတို့စရာလေးကွယ်သမီးဒီနေ့သမီးကြိုက်လားမကြိုက်လို့ရှင်အဖေကြီးလေမျိုးထဲမှာသမီးကိုတခုလိုက်ကြွင်မယ်ရေချိုးပြီးရင် happy home လည်းသွားမယ်နော်သမီး happy home မသွားကြင်ပါဘူးဆိုသမီးကမင်းစီပဲသွားကြင်တာသမီးကလည်းကွာသမီးကလိမ့်မပါတယ်သမီးလိမ့်မလို့ဖေကြီးကသမီးကိုချစ်နေတာအဲဒေါ်လေးမြဟိုသမီးလေးကြိုက်တယ်လေဟိုကြွက်နဲ့ကြောင်ဇကားတွေထွက်နေတယ်ဒေါ်လေးမြဝယ်ပြီးလားငါไอ้ DVD ABC เบลอဝယ်ဘူးလို့တော့ဒေါ်လေးမြားလည်းသဘောလည်းမပေါက်ဘူးတမီးလေးတမီးလေးကြိုက်တယ်အကြောင်းနဲ့ကြွက် DVD ချက်အစ်စ်တွေထွက်နေတယ်တမီးလေးကြည့်မလားဟင်ဖိသွားပါပြင်မယ်လीဖိပါလဲပြောတမီးလေးဘာစားခြင်းလဲဘာလုပ်ခြင်းလဲဖိသွားခြင်းလဲအားလုံးလုပ်ပြင်မယ်အဲတမီးမေစီသွားခြင်းတာလွဲလို့လीဖိကျန်တာလည်းအားလုံးလုပ်ပြင်မယ်နော်တော်ပြားဘာမှပြောတော့ခိမ့်မဲ့သွားကစားတော့ဟာအဲ့ဒါဆိုရင်ဖိလည်းတမီးနဲ့အတူတူဂိမ်းကစားမှာပေါ့တမီးရဲ့ဖိတကယ်ပြောနော်တကယ်ပြောတော့ပေါ့တမီးရဲ့เอ้ยไปละก็มั้ยโหจ้ะเนี่ยละเนี่ยอ่ะว่ะเนี่ยมะเมซี่โอตะมีเสร็จละซุซ้ําหมอบากิซ่าเฮ้ยเมนบ่วนละกว่าวินช่อเนี่ยละดาวเบ้งถุยดาดูเลยหมายตุยงี้เนี่ยคุณน่ะบอกกันมาเลยจุเมน่ะจุบลูท้ามาเนาะไม่ติดหรอกเออบอลไลน์กิซ่าเลยไลน์กิซ่าตาทามิ้นคุดรออลุกไก่สินปีอ่ะสินปีบ่เปียบรมอลุกก็ปยုတ်ปิ๊ดอะล่ะนี่สิปกติวงวงนี้ยามล่ะสักกะเล็กถั่วเนี่ยอะล่ะยันผิดตันเนี่ยอุณาสุสักกะนี้เปลี่ยนเต็ง
ไอ้ไทยเนี่ยเสียเงินเลยอืมน่าจะไม่บาวงเงินทําไมซะซ่าล่ะเปลี่ยนน่ะไม่ใช่หูแจ้งกันซ่าเลยอ่ะไอ้ไอ้ล่ะก็อุ๊ย6ล่ะปีกว่าอ่ะ6ล่ะปีนั้น6ล่ะซ่าถ้าไม่ชุบล่ะไม่ใช่อ่ะจุดที่ไอ้หมอซื้อไปอ่ะไอ้จุดตัวก้องช่องอืมโหเมม่ายินม้องไลเซนส์สิแล้วไลเซนส์สิเลยสมมุติเนี่ยไม่มองว่าเราจ๋าเอ๊ะอ่ะสุดต่อไปกะกะม้องเนี่ยงาไม่สุดเดียวก็เปล่าเลยกว่าตู้เนี่ยโกยกูดากิษาจ้าง ตู่กะมองหนองตะละหลองน้ําเด้ตู่อ่ะสปอร์ตมีกะมองเนี่ยดิเอตู่น้านี่แหละเฉยด้วยมาเมนวินมองหมดกว่าเอตู่ตะละปี้ดาเนี่ยเอตะละปี้แล้วตู่อลุกิษาปี้ดาเนี่ยกว่าตู่เปลี่ยนมองมั้ยเออง้าตู่ก็บอกเลยอีอตวินที่อีซินที่เนี่ยไดรเวอร์เดียวชาไปบาซะลูกเราไม่งาลาบอกล่ะตู่จ๋าสิตู่ก็บ่เล่นหรอกมองอ๋อตู่ตะละหลองน้ํามั้ยซะเมอเนซงตะละหลองတော့มองหมดกว่าเดี๋ยวมีกะกะเนี่ยวงวินไม่เตื้ออยู่เนาะมีตะเนเตื้องาหล
ဒီထွက်ပြီးတာနဲ့မင်းကတွေ့ချိလိုက်ပြီရင်သမီးလေးကိုလေသူ့အမိနဲ့ဘယ်တော့မှပေးမတွေ့တော့ဘူးလို့ဆုံးဖြတ်ထားလိုက်ရင်ကျွန်တော်လည်းနှိရှိသေးတယ်ဒါဝယ်စဉ်းစားနေတာပါတော်လေးများရဲ့သမီးလေးရလေသူ့အမိနဲ့တွေ့ချင်တယ်လို့ခဏခဏပူစားနေတယ်ကွအခုချိန်မှာတော့ချော့မော်ပြီးပြောထားလို့ရသေးတယ်ကြာရင်တော့မလွယ်ဘူးဘာဖြစ်လို့လဲဆိုတော့သမီးလေးကသူ့အမိနဲ့ခုနှစ်နှစ်ရှစ်နှစ်နေပြီးမှကွဲသွားတာလေအဲ့တော့သူ့အမိကိုလွမ်းတက်နေပြီတိတက်နေပြီကွကျွန်တော်သမီးတွေသူ့အမေကိုလွမ်းနေမယ်ဆိုတာကျွန်တော်နားလည်ပါတယ်ဒါပေမဲ့သူ့အမေနဲ့ပေးတွေ့ကိုအတူတူထားဖို့ဆိုတာတော့လုံးဝမဖြစ်နိုင်ဘူးတော်လေးဘာဖြစ်လို့လဲမောင်ကျော်စင်ရဲ့တော်လေးများလည်းတည်သားပဲမလားဒီမိမနောမရန်တာမခင်ဆိုတဲ့လိုမျိုးသမီးလေးကိုချစ်တော့ချစ်ပါတယ်သမီးလေးတဲ့ तू ကလောင်းကစားနဲ့အပြောက်ပါကိုပုံမဲ့တယ်သူ့လက်ထက်မှာကျွန်တော်သမီးလေးကိုမထားနိုင်ဘူးအချိန်တန်းတော့လေပြုတ်ပြင်းသွားမှာပေါ့ကွယ်မထင်မှန်းနဲ့တော်လေးများရယ်တငါနာနီးတငါမုတ်ဆိုးနာနီးမုတ်ဆိုးဆိုတဲ့လိုသူ့ကျင်ဆိုင်ကြီးကျွန်တော်သမီးလေးကူးကုန်မအောင်ပဲ तू ကပြုတ်ပြင်းလိုက်တယ်ပဲထားသမီးလေးကသူနဲ့အတူတူနေသူ့အပေါ်မှာตายရသွားရင်သမီးလေးကျွန်တော်အပေါ်မှာထားတဲ့တန်ရုံးစင်တွေမြစ်တာတွေကျွန်တော်အပေါ်မှာရော့ကုန်မှာအကြောက်ဆုံးပဲတော်လေးများရယ်ဘင်းဘက်ကကြည့်တော့လေမှန်တာပေါ့ကွယ်ဒါပေမဲ့သမီးလေးကတခါတခါသူ့အမေကိုတရိယာပြီးငိုင်ငိုင်သွားတာတွေ့ရင်တော်လေးများရင်ထဲမှာမချီလွန်းလို့ကွယ်ကြတော့လေအချိန်ကူစားတော့မှာတော့ဒီမှာဒီအန်ဒီရဲ့နာမည်ကဒေါ်ရွရွဝေတဲ့ဖေးရဘာလို့ခေါ်လာလဲလာလေရလားမဟုတ်ဘူးသမီးရဲ့သမီးရဲ့အတူတူနေရအောင်ခေါ်လာတာအတူတူနေမို့ဟုတ်တယ်အကြိုင်းနေမှာလားအင်းဘောသမီးရဲ့သမီးရဲ့ဒီမှာနေရတာတယောက်ထက်မလားသမီးပြင်းနေမှာပေါ့အဲ့ဒါဒီအန်ဒီကိုခေါ်လာတာသမီးအတွက်အမေစားရတာပေါ့သမီးရဲ့နော်အမေစား
ရညာတိုင်းမေမေမမဟုတ်တာတမယမေမေကိုပဲချစ်တာပါနော်ဟုတ်ပြီတိုင်းမေမေတမလို့ကြုံတော့အဲ့ဒီတမလို့အိမ်အောင်လာလဲပြင်ပြရမယ်နော်အဲ့ဒီနော်အော်တမယလည်းဟိုတမီးကချစ်စရာလေးဆိုတော့အန်တီကလေမြမြင်းချင်းချစ်သွားတာတမီးရဲ့အားကြောင့်အန်တီကတမီးနဲ့တူကြိုင်းနေမှာတမီးရဲ့နော်ဟမ်မနေရဘူးအကြိုင်းနေမယ်ဆိုအိမ်နဲ့ပိတ်မွေနေတော့ဖေးပြန်လှလိုက်တော့အမီအဲ့လိုမပြောရဘူးလေဒီကအန်တီကလေဖေဖေတို့နဲ့တမီးတို့နဲ့တသက်လုံးတူတူနေဖို့လိုက်လာတာပြီးတော့လေဒီအန်တီမှာနေစရာအိမ်မရှိတော့ဘူးတမီးရဲ့တနာပါရယ်နော်ဟမ်မရဘူးမရဘူးမရဘူးတိုင်းမမေတမလို့ကြုံနော်ဖေဖေဒီကနေအိမ်ထဲမှာနေမှာဆိုတိုင်းအိမ်မြင်ထွက်နေမှာတမီးကဒီမှာရတော့ပြီးတော့ဒီရန်ဒီကလေတမီးအတွက်စားစရာမုံနေအယုတ်တွေအများကြီးဝယ်ပြီးမှာလေဟမ်မယူကြုံတမီးတည်းဖေဖေနောက်ထပ်မိမလို့မလားမယူအောင်အဲ့ဒီပြန်တော့မပြန်ရင်တမီးဟိုမှာနော်မောင်ကျော်စီဆံမျိုးဆိုတာလေကျူတင်ပြစီမိမှလောက်ရတာကွဲ့မင်းတို့တော်လေးများနားလည်ပါလေခူးချင်းလဲစားပါလေဒါပေမဲ့လေကျွန်တော်နားလည်ပါတယ်တော်လေးများအခုကလေကျွန်တော်ကမရည်ရွယ်ပဲနဲ့ဖြုံးစားရေးစီစဉ်လိုက်ရတာမဟုတ်ပါဟာတမီးလေးပုံမုံတမီးလေးပုံမုံကလေးမှာပါတယ်နော်တမီးလေးနော်ဒီရန်ဒီရလေးသနာပါတယ်ခွဲ့နေစရာအိမ်လည်းမရှိဘူးတဲ့နော်ໂຕອີ່ມາອັນນີ້ຄັນແລ້ວເນາະຕະມີແລ້ວລີມາແລ້ວເນາະມາຢາຕ່ວນຕູ້ປ່ຽນບໍ່ເລີຍຊິຢູ່ຫຍັງມາແລ້ວກໍຊິແຮງຖ້າຢູ່ເລີຍຈຸດຖ້າຖ້າໄດ້ເກສາເບິ່ງເສີຍຊິມາບໍ່ແມ່ຊິໂອໄລບໍ່ໄປວ່າຊິວ່າເພິ່ນໄລບໍ່ບໍ່ເດຍນີ້ໂອຈາແມ່ແມ່ແລ້ວບໍ່ເບິ່ງເອີກໍລະບໍ່ລໍຈິຕະມີບໍ່ແມ່ຊິໂອບໍ່ໄລບໍ່ເບິ່ງເພິ່ນບໍ່ປ່ຽນວ່າບໍ່ຢູ່ຕະມີບໍ່ຈ່າຍຜູ້ຊ່ວຍແລ້ວເດຍນີ້ໂອແມ່ແມ່ອັດອະເພິ່ງບໍ່ລົງຄັນເນາະເດຍນີ້ແລ້ວဒီမှာခဏလာနေတာပါတမီးရဲ့သူ့အိမ်ပြင်းနေတော့ခဏလာနေတာပြီးလို့ရှိရင်တရန်တရပြန်ပါနော်နော်တမီးနော်ဖေးဖေးတကယ်ပြောလို့တကယ်ပြောလာပါတမီးရဲ့အန်တီကလေအန်တီရင်ပြင်ထားလို့နေဆံပြို့တမီးတို့နဲ့ခဏနေမှာတမီးရဲ့အန်တီအိမ်မှာလေအန်တီကအဖေလည်းမရှိအမေလည်းမရှိအန်တီတယောက်တည်းကြောက်လို့တမီးရဲ့အဲ့မို့တမီးနဲ့အတူခဏနေမှာအန်တီခဏနေမယ်နော်နော်လို့ဖေးကလေးတည်းရတော့ဒီပါတယ်တမီးရဲ့ဖေးကလေးတည်းမတည်းရတယ်အဲ့ဒါပဲဝင်ကြပါတော့ဖေးကခရီးတည်းပါတယ်တမီးရဲ့နော်ဟုတ်တယ်ဟုတ်ကြားရင်းနေမှာဆိုသမီးကိုပါတော့ငိုပါနဲ့သမီးရဲ့ကြားရင်းနေပါဘောအန်တီကခဏလေးပဲပြန်ပါနော်ယူပြီလာပြန်အောင်နော်သမီးမငိုနဲ့တော့နော်ဟာယူပြီလာနာခရတော့နော်ဖေးရအိနာသွားမလားတော်လေတမီးဒီရပဲဆောင်မယ်တိုင်းမအိတ်သေးပါဘူးဖေးရအိနာတက်မှကြာမှမကြာပဲဖေးမင်းမြတ်တော့တော့ကြာနေဤထွက်ကြတယ်ဟိုယ်ဒီလိုဆောင်နော်ကျမစားကြနေရအောင်ကိုဆောင်ရင်လည်းယူစိတ်ဆိုးနေပြီလို့ထင်နေတာစိတ်ဆိုးပါကိုရဲ့စိတ်ဆိုးဖို့နေနေတာယူဆောင်မွက်တစ်ဖက်နဲ့ကိုနောက်လိုက်လေဆိုကိုလည်းသိတာနဲ့ဟိုမှာတမီးလေးကမအိပ်သေးလို့အခုတော့မှလေအင်္ကာတက်ချင်တယ်ဆိုပြီးလိမ့်ပြီးထွက်လာတာတမီးလေးအေးကိုယူစီလာနေမယ်နော်ယူဆောင်နေနော်မအိပ်သေးနော်ယူဆောင်နေအဲ့မှာမအိပ်သေးပါဘူးကိုယ်စောင့်နေပါမယ်ယူတွက်ကလည်းခုချိန်မှာစာမွေးအရေးကြီးတာဘာမှမရှိဘူးသေးလားဟိုကိုတညာလုံးပြန်မလာပိုတော့ကောင်းတယ်အဲ့လိုကြီးတော့မဟုတ်သေးဘူးလေယူမှာစာမွေးရှိတာကိုယ်မှာစာမွေးမှမရှိပဲနဲ့စောင့်နေနော်မအိပ်သေးနဲ့အောင်နော်
งั้นไอ้เดี๋ยวบ่าวสร้างเดี๋ยวมาตั้งตัวแกไปแล้วเอาพี่เอ๊ะเนาะไอ้หนูไม่อยากเอาอยู่เนี่ยลุงนี่เลยจองเลยอะกูดองตะมี้เลยตะแกไอ้เปียวตัวลูกอุทาล่ะสาจะลุบไปก่อนนะอืมทีนี้น่ะตลอดคี้อยากบาเลยน้ํามาสอน้าลุยาได้มั้ยน้าสอน้าไล่ป่าวอีเหี้ยเป็ดพี่จ้ามาอีตะแกตัวเองสามัวตะเลยก็จะไม่กองแกเนมาไม่ชิวเฮ้ยถั่วละแกเฮ้ยซ้ายแค่ตันจ้าเลยเฮ้ยถั่วละแกเนาะถ้ามาตะมีอเจ๊งเอามาไปไล่มาบังไล่มาคันเสซิเฮ้ยเฮ้ยถั่วละแกมาซุเฮ้ยแกตั๋วเฮ้ยเฮ้ยถั่วละแกเฮ้ยThank you.
မင်းမတော်လည်းမလုပ်ငါကျလို့မင်းတော်လည်းရှင်ကျော်ကိုရာစီပြည့်ရမယ်တော့လာပြောပြတယ်ကောဟဲ့ရှင်ကျော်တွေပဲဒါလုပ်နေဒါပြောပြင်ကွာမင်းကမရှောင်မင်းတက်သွားလို့ရဟဲ့မင်းသားရှင်ပြီးဖိတ်လိုက်ရှင်ကကိုရမို့လို့တိုင်းနေလို့ပြွက်ရမှာကွာကိုပြည့်ရဘောငါကမလုပ်ကောင်းလို့ဒီလိုဆိုအဲ့ဒါမှဂျိမ်းစွာတန်ကြားဟယ်လိုဟုတ်ကဲ့ကျွန်တော်ကျော်စင်ပါဘင်းလုံးရတယ်ကျေးဇူးလားဘင်းလုံးဖြစ်တာကျောင်းဆောင်သွားတော့ရှိရတယ်ကွာ။ဒါဆိုတော့ကျူရီကျန်စီထားတာပဲဖြစ်ရ။ဟုတ်ကဲ့ကျွန်တော်ခုလာပဲ။ခုလာမယ်ဟုတ်ကဲ့ဟုတ်ကဲ့စာမတော်ဖတ်လို့ဆိုကိုဘာကူနန်းဖြစ်တယ်ပြဿနာမရှိပါဘူးခုစာမလို့တော့ကိုကောင်းနေတယ်ကွာခုကိုနဲ့တခါရလိုက်ခဲ့ခုမိမကိုထားနေပြီးတော့ကိုအကြောင်းကားယူရတယ်နော်စာမမကိုပြန်ဆက်လိုက်ပြီအဲ့ဒါမှတွေ့ဒီစာမတော်ပါလားဟေးဟေးပဲကောင်မလို့တော့ညကဒီနေ့တော့တမိပါကိုပြန်ဆက်လိုက်တော့ဖေးရေးကြည့်လို့သွားရမှာဖေးတမို့ကြောင်းလိုက်ပို့ပြောင်းမလဲတမိဒီနေ့တော့တမိပါသာတမိပဲသွားလိုက်တော့နော်ဒေါ်လေးမြရေသမီးကိုကြောင်းသွားဖို့ဒေါ်လေးမြပဲစီတင်လိုက်နော်ကျွန်တော်ကုမ္ပဏီကရေးကြည့်လို့သွားလိုက်တော့မင်းဘာမှစမ်းသွားရုံလားအစားတော့ပါဦးဒေါ်လေးမြရေကုမ္ပဏီကရေးကြည့်လို့တယ်ဖုန်းဆက်လို့ကျွန်တော်သွားမယ်နော်အေးရှူလာသွားရအောငသာမကြလို့နောက်တစ်နှစ်ပြန်ပြရမယ်ဒုက္ခသက်ဆိုင်ကိုရင်ဆိုင်ရဲ့ပြဿနာကိုရေးကြည့်ရဲ့ရေးကြည့်တာမှန်ပြီရှုနဲ့ကိုယူတန်းကသဘောတူတာမဟုတ်ဘူးဆိုတာကိုလည်းထပ်တွေ့အောင်ပါပေါ့ယူဆွေမြသားချင်းတွေကကိုပြဿနာကိုကိုကြီးဖြစ်ရှင်းပေးခြင်းနဲ့အချိန်ခါမှမဟုတ်တာပြီးတော့ရဲတွေကသူတို့တာဝန်ကိုသူတို့ခြေပြောင်းအောင်လုပ်ကြမှာပါဘယ်နဲ့မြေကရဲပဲဖြစ်ဖြစ်မှုခင်းတစ်ခုဖြစ်လာရင်မပေါ်ပေါ်အောင်အနည်းနဲ့အမြန်ပေါ်ထုတ်ပါမယ်အမှုမပေါ်ခင်တော့ရုံထွက်ချောင်းထွက်ထင်ခံကြရမှာပေါ့ဒီကိစ္စကိုရှော့မတော့နဲ့နော်ကိုပြောသလိုဆိုကိုတို့ကုမ္ပဏီတတိတွေကကို့မတင်ငါဖြစ်နေရသေးကြတယ်ဒီကားနှစ်စီးကိုတစ်ဖက်နဲ့လည်းကိုကိုယ်ကအစပြောက်တာတော့ဖြစ်နေတယ်အချိန်တန်ဘသူမျက်နှာမှမထောက်ပဲကုမ္ပဏီရဲ့ဥပဒေလမ်းကြောင်းညာဆောင်ရမှာပဲဆိုတဲ့စကားနဲ့အတိတ်ပဲကိုသဘောပေါက်ရင်ဟာသိပါလားအချိန်တန်လုံးမှအမှုမှာမပေါ်ရင်တာဝန်ရှိဆုံးဖြစ်တဲ့ကို့ကိုရောခိုက်ပဲမရောနဲ့ထောင်နဲ့ထဲ့ပဲလို့ရေလေးနဲ့ချင်းချောက်တယ်အခုပြသွားတယ်ကားနှစ်စီးတန်ဘယ်လောက်ရှိရင်ဒီကိုစမောင်းဆိုတော့ဒီတော့ကျွန်တော်တက်ပါမယ်။ဟေး။တမီးကဖိနဲ့တူမဆောင်ဆောင်နေကြာလာပြီ။တမီးဒီနေ့တော့တမီးပါတာတမီးပဲစားလိုက်တော့နော်။ဟာမရဘူးဖိခွန်ကြီး။မလုပ်ပါနဲ့တမီးကဖိတို့ဒီမှာအရန်ရေးကြီးတဲ့စကားပြောနေလို့ပါ။ဟာမရဘူးဖိခွန်ကြီးရမယ်။တမီးဖိဘဲမစားသေးလို့ပါ။တမီးစားနေနော်။ဒေါ်ကြီးမြရေ။ဒေါ်ကြီးမြ။မရဘူးဆိုရင်ညသူရမစားဖိခွန်ကြီးရပဲစားမယ်။ဒေါ်ကြီးမြ။ကလေးကိုထမင်းခူးချစ်ပါဦး။သမီးရဲ့အဖေဖိုင်းမစားသေးလို့ပါသမီးအဖေကိုမကျင့်နဲ့တော့ဟာဖိုင်းဖိုင်းခွန်ကြပဲစားမယ်ဗျာဖိုင်းခွန်ကဗိုင်းညကလေးကိုသမီးခုချွတ်လိုက်ပါဗျာလာလာလာနော်ဟာဖိုင်းခွန်ကပဲစားမယ်မင်းညသမီးအဖေဆက်လျှောက်နေရနော်အေးရေမြေအေးရေမြေတိတ်ပါသမီးလေးရဲ့တိတ်ပါတိတ်ပါဟိုကြည့်မရလေးသမီးလေးကိုသမီးခွန်ကျွေးမယ်ဟိုနောက်ပြီးတော့ဟိုနေ့ကပြောပြတယ်ပုံမြင်လေးတွေပြောပြမယ်နော်သမီးနော်တိတ်နော်မင်းညသမီးတို့မမစီလိုက်ဖို့ပဲတိုင်းပဲပဲတတ်မနေတော့ဘူးအဲ့လိုမပြောရဘူးလေသမီးလေးရဲ့နော်ဒီရက်လေးမှာလေသမီးတို့မသိသမီးတို့မမစီလိုက်ဖို့ပဲသမီးကသမီးတို့လည်းမရှိတော့ဘူးအတီးကိုမရှိသေးတယ်ပုတ်ပါဘူးသမီးလေးရဲ့သမီးမိဖုရားလေးအလုပ်တွေအများကြီးလို့သမီးလေးကိုချစ်တယ်နော်နော်နော်မင်းများလေ
ဘယ်လိုပြောလိုက်တာသမီးလေးအမေးမြလေးသမီးကိုချစ်တာမှတုံးနေအောင်ချစ်တာနော်ဟေးဘာလို့မမက်စီကိုလိုက်မပုတ်ပေးရလဲအဲ့ဒါတော့သူချစ်ရလေးသမီးမမေးလေးစာမှမသိတာမမေးလေးစာကိုသမီးတော်သိတယ်မမေးကဘာမှနေတာတဲ့ဟင်မမေးကဘယ်လိုလုပ်သိလဲသမီးတို့အိမ်မှာအရင်ကကောင်းမွန်ဝါရဟုတ်ဦးလေးပြောဟေးအဲ့ဒီဘာကိုမမေးကြီးမှမသိတာမေးအဲ့ဘာအဝေးလာရင်อีบอวีดีกว่าแม่เยตะมี้เลยไอ้บะฮ่าตั้วไปแล้วแม่ก็ไล่ชาญไล่ตาแม่เยเคเนี่ยไกลเนี่ยอเป็ดอเป็ดမျောနေလာတယ်တူတယ်ပြောပါဦးဖေးပြန်လာတယ်ကိုကနေပါပါလာအောင်မင်းကအဲ့ရညာလေးတော့ပြန်มาအေးတပြပြန်ပြန်လာနီးပြီသမီးလေးရဲ့အဲ့တော့အခုမှတရရတယ်မင်းမြလေးဟိုညဆက်စားဖို့လေးဟင်းနေနှွေးထားတာဟိုတူးကုန်လားမသိဘူးမင်းမြသွားကြည့်ဦးမယ်နော်သမီးလေးဘယ်မှမသွားဘူးနော်ဟုတ်ကဲ့တိုင်းဒီမှာပဲနေမှာဒီမှာနေနော်မင်းမြပြန်လာခြင်းပဲကြာတင်ပြလာအော်ပြောပြငါကြက်စီကောင်းရောက်နေလို့ခဏခဏခဏတော့ခဏခဏတော့ဟုတ်ကဲ့ဒီနာအင်းကဆုံးသာတော့ဆက်ဆိုင်ပါရှိနေတယ်တော့ခံရတော့ရှိတယ်အဲကိုခပြပဲနားမှာဒါပြနေရလမ်းပြတော့ဇောနာလမ်းကိုအော်အေးအောင်တော့ဇောနာလမ်းတော့ခံရသွားလိုက်ပြီလား
哎，俺又拉开来，俺你妈刚上那边了。哎，姑娘，你出来开了。哎，来来来来。你讲嘛？我明天要讲的。我刚刚跟他说，我家家的老虎过来了。你家家拉不了，哎，别家好要啊，别忙别了，别忙到了我，别忙到他嘛，我刚刚说了，爱叫表演来说，别进来个小米两个兵，我为啥呢？因为这样，可那个钱怎么骗来的？那边忙着人搞嘛，啊，这地方我大家没得毛病，对老些，可你都靠小米。嗯，那还不算些，我们欧南高了嘛，那么应该还表示哪个细节？嗯，多少年生的？哎呀，好
ဟုတ်တယ်โอเคလားစင်ပြီလားဟုတ်ကဲ့ဘာလို့ရဘာမှလုံးလို့မရဘူးဒီတိုင်းပဲဟာမင်းကားတစ်ခုဖြစ်နေတယ်လေအာသေးကြတယ်ဗောဗျာအဲ့ဒါကြောင့်တစ်ဆက်နိုးလို့မရတာဗောခင်ဗျာပေးကိုလွတ်လိုက်မယ်ကြာဟုတ်ပြီဟုတ်ပြီဗျာကျေးဇူးတင်တယ်ဗျာနောက်ခုမြန်မြန်လွတ်လိုက်ပါဗျာဟုတ်ဟုတ်ပြောဂိမ်းပါရှိရတလားဒီကောင်နေနဲ့ WhatsApp နားလဲတလားအဲတို့တို့တို့နော် Okay Okay ဟုတ်ပြီအဲ sorry တလား Okay မြန်မြန်လွတ်လို့ပေးတော့ခင်ဗျာနော် Thank you ဟုတ်ဟုတ်ဟုတ် Okay Okay ဟုတ်ပြီမြန်မြန်လွတ်လိုက်အောင်နော် Okay ဒီတစ်ခါနောက်ဆုံးအချိန်နဲ့တော့ငါစူးစမ်းပြီးနှိုးကြည့်မယ်ဒီတစ်ခေါက်နှိုးရင်နှိုးမနှိုးလို့တော့မင်းတို့ကအပေါင်တိုင်းပို့မယ်တွေ့ပြီဒီကနေ့အာမကိုတော့နော်သူလည်းကြောက်တွေ့ဟာခါကမခေးကြောက်လားအဲ့ဒါဟာဒုက္ခငါဒီနားမှာကားရက်တော့အဲ့ဒီရမဖြစ်အောင်ဒါဆိုဒီလားကလေးပဲဖြစ်ဟာငါကားရဲမှာထားထားလို့တော့မဖြစ်ဘူးတော်ကြနေငါကားတော့တောက်လျှောက်လိုက်ပါတော့အဲ့ဆိုတော့ဒီလားအုတ်ခုံဝင်လဲထားခဲ့ပါလားဒီလိုလဲသူ့ရဲ့သူ့ဘောင်ပြောင်းသွားလိုက်ပါပဲကောင
อ่ะเปลี่ยนมีนี่ดุขะนี่งัดก้าบ่บาเลยกองมานี่นี่นี่บ่เลิกล่ะอู้อ่ะหนูเลยอีพ่อก็บาเลยหนูรู้หอบล่ะเลยอู้ว่าบะฮั้นตั้วมาเลยบะฮั้นตั้วมาดิมาบาบลุอย่าละทันตอกเนี่ยบะฮั้นหอบล่ะเลยอู้ว่าโหอต้าหนูหนูอย่าเฉยๆเป่งๆเนี่ยอู้เลยอยู่เลยบะฮั้นไล่บ่มาเลยรู้เปล่าเลยเปล่าไอ้อู้เลยอ่ะซ้าตอกใส่ในวนว่ะเลยอู้อ่ะดิมาส่องเนี่ยเลยเอ้าไอ้อู้เลยอ่ะไปเอาไว้เลย ถ้าบ้านล่ะอู้ว่าดิมาพาลงเนี่ยอ๋อมีคนนี่มาไล่ล่ะอมูรองปีก็ไอ้ลุงอ่ะบ้าไล่บ่พี่อ่ะจ้าไล่ไม่ลองไม่เลยพี่ถ้าบ้ามาบูตาชวยพี่ตาบ้าเนี่ยเว้ยพี่เว้ยโอ้ตะเมียบ้าไล่บ่เว้ยไม่บ้าก็แม่เนี่ยมึงงูเนี่ยมึงงูแล้วบ่งูเนี่ยงาติมูก็อาเสียงขึ้นนี่ดุขะบ่เว้ยเนี่ยบ้ามาบ่รู้ชินน่ะรู้อู้ว่าแลเนี่ยเนี่ยแหละมาย้ายไล่ตาตะเมียรู้เปล่าเนาะอู้มา ไปบ่พี่จ้ะโหแต่จนมาแล้วจนมาแล้วที่เข้าบ้านมาโดนฉินน่ะรู้ไปหามาแม่ๆชื่ออะไรตั้งอ่ะแม่ๆสิตั้วจนโหบ่ได้มึงมาประมาณนี้อ่ะตะเมียล่ะตะเมียชิมใหม่มานี่อ่ะตะมุดตายอ่ะอิจิเว้ยดิโลမျိုးไอ้ติติซุซุนี่บ่ห่อกูโหนี่แหละงาบ่ล่ะเฮ็ดได้นี่จ้ะเรางาไม่ไปกูจ้ะงางานนี่อ่ะล่ะอ๋อทุกข์บ่อู้อืมตั้งไผยันสาย เอาเนเน่เราฉันท้าไปเนาะงาแล้วบ้ามาซาเลยโอเคเอ๊ะๆซาอีกแบบเนี่ยแม่นี่ดูวะเนาะตะมี้เนี่ยบ่ตะมี้เนี่ยพ่อม้งเนี่ยพ่อม้งเอ้ยเฮ้ยพ่อม้งอ่ะยายมันแล้วมาจ้ะเอ๊ะตะมี้ไอ้ไล่บ่ไปมั้ยล่ะฮะตะมี้ไปอยู่จะเนี่ยมาอ๋อจ้าเลยไปเนาะมันไม่สิตั้วมาบ่ตะมี้ไปไปอ่ะประมาณนี้ดิอู้เลย ประมาณนี้อ่ะบะฮามานี่อ่ะสมมุติจะน่ะพาอ๋อไอ้หลูยังไม่รู้ไม่ได้ไปว่าเลซ่ามันซิเนี่ยเบยชอกตัวหลูยะหมูเออโดยงั้นบะฮามาซิงก็มะเนกูอูเรกาซวยได้คํามาบะฮามาไล่สงนั้นไปมั้ย
နော်လဲလားโอเคဒါနဲ့ဦးနာမည်ဘာလို့လဲဦးနာမည်မင်းကဘုံဘုံဆိုရင်တော့ဦးကဘေဘီပေါ့ဗျဘေဘီအေးဘေလီချက်ပရင်ဆိုကာလောကလီပန်ကုန်းကြီးအကုန်ပြီးတယ်ဘေလီချက်ပရင်ဘေလီချက်ပရင်ဦးလေးကချာလီချက်ပရင်ကိုရမ်းကြိုက်တယ် crazy ပဲဟာတမလေးကြိုက်တယ်ဦးလေးကတမလို့အိမ်မှာဆိုလို့ရှိရင်လေချာလီချက်ပရင်ချက်တယ်အများကြီးပဲရှိရဲ့ဟာဟုတ်ပြီဗျာအကိုက်ပြီအဲ့ပြောင်းမယ်ငန်းကြီးလိုက်ဟာရမကြည့်တယ်ဇန်ဟာရမအမကြည့်တယ်ကျူလာကျူစီရကျူစီရမယ်အဲ့ဒါမျိုးကအကျိုက်ကြည့်တာဗျာ။ဟုတ်ပြီ၊ကျူစီရမယ်ဗျာ။ဟုတ်ပြီ။ဟဲ့။ကျူလိုက်။ဟာပြပြ၊လက်ဆိုင်လေ။လက်ကလေး။ရရဗျာ။ဟုတ်ပြီပါ။ဟုတ်ပြီပါဗျာ။ဟုတ်ပြီ။ဟုတ်ပြီ။ကျူလိုက်။ဟမ်၊ဟမ်ရိုဒီ။ဟမ်။ဟမ်ညာရေ။快点快点快点拉美哈哈快点去外面对对哦ไอ้ไอ้น่ะบ่ဝင်ล่ะจ้ะอ้าวอ่ะแหละตะมี้น่ะหูน่ะญาณน่ะสงสัยอายเปล่าแกเลยอู้มาไม่ได้หรอกล่ะตะมี้บ่มองเลยแม่มี่แหละซ่าๆมะมี่นี่สิตะมี้เนี่ยน่ะบ่รู้ลืมแล้วไอ้ยกกระเล้าจี้จินลูกอ้าวอ่ะแหละตะมี้แหละซ่าตะแต่มั้ยซ่าเออถ้าส่วนนี้อู้มีน่ะตั๊ดติดตั๊ดได้ตั๊ดได้แล้วตะมี้อู้ซาอู้ตะพุด้วยอกลุสินเนทาอ๋อบ่ได้สิสิล่ะกระเป๋าแล้วบ่มาแหละบ่มาแล้วอู้อ่ะไม่ได้หูล่ะอัลลอฮ์เดี๋ยวบ่มาล่ะเดี๋ยวเราค้าได้ตาวะด้วยด้วยมีอยู่ชิดๆก่อนเออပြလိုက်တယ်ဒီဘာရောခါအာသာခမင်းကြောင့်ခါအုံးခောက်ဆွဲဟာပြီးစ်ခါပါမောင်းခွာလည်းလည်းတပူရတာဒါပေမဲ့ဦးကြက်ကြက်မထင်လို့လက်ဖိတ်ပါဝင်အာသာသာခါချင်းကြောင့်ငါအုံးခောက်ဆွဲနဲ့ရက်တော့ခဲလို့တိုက်သေးလို့ရှိရင်ကြက်စစ်ခါတော့လေလက်မီးစင်တော့ဒီမှာပြန်စားပလိုက်လို့ခမင်းကြောင့်တိတ်ပြီးမိုက်တယ်ဗျာကောင်းနေတာကောင်းနေတာစနိတ်ကျမယူခိုက်နိုင်တယ်เดี๋ยวจะต้องไล่อุ้มเลยตะลี้หลอกไล่ก่อนฉันรอก่อนอ่าตื่นมั้ยอ่ะโอเคเท่ๆเลยป่ะต้องน้องเนี่ยตีอ่ะเว้ยจิกรีอ่ะดูโรนันได้มั้ยเนี่ยสิเก๊ะๆๆๆมีสาซะนี่ก็สาอ่าซ่าหรอโอเคอุ้ยเลยสาลิเดี๋ยวจะซ่ามาซ่ามาเออမယူရပါဘူးလေဒီမှာပတ်သက်တရားမမှမပါဘူးတရားမမှမပါဘူးဒီကြည့်စီးဝင်တာဒါပတ်သက်ဒါရောသမီးလမ်းမှာကောက်ရဟာမကောက်ရပါဘူးဦးရဟိုထဲမှာထိတ်ထားတယ်ဦးလေးအိတ်ကထဲရာလေဟုတ်တယ်လေငါအိတ်ကထဲပတ်သက်နဲ့ငေါ့ကြိုက်ခွေကြီးလားဟာသိပါပြီရပုံပုံလေဟာသိပြီငေါ့ကြည့်တယ်လေဟာဦးလေးက
ဘာဖြစ်သွားလဲ။မပြေပါနဲ့။ငါတညာလုံးမှပြင်မမနဲ့ကားပေါင်းကြီးရှာရတာပါစား။မနေ့ပိုင်းတော့3000ကျော်ကိုဝဲပြီ။ဟောသေးပြီပုံပုံကလောက်ကြလိုက်တယ်။ဟာဦးလေးရလေ။ပတ်စလေ3000ကောင်လာများငိုရမယ်ကြီးရမယ်တိုင်း။ညံ့ကြီးကြီးဝေါင်ကြီးငါငုံနေငါငုံရင်းနေပြီ။ဟာပုံပုံရစက်တာဝရားလေးလိုက်ကို။မောင်ဘေးမောင်ဘေး။ယောအတော်လားလာပြန်လာ။ဟာအေးใช่มาครับเนี่ยพี่นี่ต้องทําอุลุขาเสียนี่ซ่าว่ะพี่ต่อไปกูไม่ซ่าหรอกบ่าวโอเคโหมึงบอกอ่ะมาอ้านาลุโหมึงนี่ล่ะ6ละปิ๊บโต๊ะ4ละไปหลุรอดเลยสรเอาล่ะมึงเสร็จมณีนี่มณีป่ะเนาะโอเคแล้วตีจริงลูกว่ะโอเคแต่คือมึงเสร็จมณีกูสรุษิงแหละนอกลาง่าได้ลูกอ่ะไอ้ลาก็ปูปี้ได้ลูเนี่ยสะบอลีนี่ปูปี้ได้ลูเนี่ยสรอกมองเป็นนี่อุเสอดว่าง้าเจนเลยอะถ้าล่ะไม่ด่าอ้าอ่อนน่ะบาเลยกวยใช่มั้ยเลยฉันตะบอกป่ะฉันว่าแล้วดีเป้มาอัจฉะเดรีผิดนะเออแล้วฉันก็อะดอ300รอบเฉยไปเอ300ดอลลาร์มาฉันเสร็จนี่พี่มณีพี่ก็ฉันอะดอจองจ้ะเดี๋ยวอสินเปียแล้วซื้อให้ฉันแล้วเรา6ละเสร็จนี่ฉันอสินเปียอยู่สิแล้วอะดอจองไปน้อๆอ๋อฮะโหเมบักก็ตะเกเจ๊งเต็นนี่มั้ยส่วนเนาะอดอก็ส่งไปอ่ะป่ะโอเคโหจนเราบักเจ๊งนี่มั้ยจนเรายัดสุดไปเปล่ามั้ยน้อๆเนาะเอ้ยจนตรงล่ะไปที่ขันส่งเอ้ยบักเว้ยอดอส่งไปบ่มั้ยจุษาจีบ่าวเนาะอ๋อจุษาจีเลยบ่าวต้อนรับมั้ยเนาะโอเคครับเนี่ยโอเคก้าวมาครับเนี่ยเจนี่หมอตะมีตีรองตีจริงอัตตะตองไม่เสียหรอกสิกูว่าแหละปัสสาวะ3ดาวด้วยนะอะล่ะเราไม่ผิดหรอกเนี่ยไอ้3ดาวปัสสาวะไม่ရှိหูคุณน่ะลาว่าล่ะไอ้ชิมาอีอะล่ะ6ลาปีกูยักษ์3เยอะไปหลูวะอะล่ะแทบไม่งาอูซื้ออะล่ะล้ําไปซื้อไปอ่ะมาครับเนี่ยตัวแล้วนอกหลูตีนเนาะมาอะล่ะสิ้นญินนะครับเนี่ยอ้าวโดยฉะนั้นกูอ่ะไอ้แอนดี้โหบลาดองไปอ่ะมาแล้วตะเต็งจ่อไปอ่ะมาตะมีอ่ะอุลิสุลาตรงนี้ต้องเอาไว้ซื้อเนี่ยอาจารย์ภาษากูชาน้องดูแล้วสิ่งเนี่ยไปลองดูสิอู้ไปมาอีซะจะเลยสิฮะตะมี้ซวยจุยได้บ่ล่ะอ้าญาติปฏิณาเว้ยญาติมาตะมาหลุดดิอันเนี่ยขึ้นมั้ยตะมี้เนี่ยฮ่าทุกข์บ่าเอาซวยจุยซวยล่ะโหอ่าไอ้อะไรถนัดทาบ่าอู้แหละอกูดีซวยจุยนี่โหยาวไล่ลงสิไอ้ปะสันนี่อ้ายยามั้ยไอ้ปะสันนี่โหคุณน่ะอดออยู่ไปไล่บ่อ่ะสู้อู้แหละแล้วไม่ซิเสียไม่รู้ดอกนี่ป่ะตะมี้เอ๋ยตะมี้ซวยจุยကြောင်လာလို့ရှိရင်တမီးမိပါရင်ပြဿနာတက်ကုန်မှာပေါ့အဲ့ဒါအန်ရည်ကြီးတွေမလုံနဲ့မလုံနဲ့မလုံတိတ်မတော့မှာမပြောပါဘူးတမီးတခုဥကူညီလာဖာကူညီရမှာလဲဒီဆွေကျူးလေးကိုခဏပေါင်ပြီးတော့အဲ့ဒီ6လဆောင်ဒီအရင်ရှင်းလိုက်မယ်ပြီးရင်ဦးလေးကားမောင်းလို့ရာရဲပြဿနာကြီးစူးပြီးတော့တမီးဆွေကျူးလေးပြန်ရီးပေးမယ်အဲ့ဆိုတော့နောက်6လဆက်နေရမှာပေါ့အဆင်ပြေတော့လားเดี๋ยวบ่กูก็ตะมี้กุนี่แหละเอ้ตะคู่อ่ะสิเนาะตะมี้โหแม่ๆสิไล่ปุ๊บเนี่ยไล่ปุ๊บเหรอตะมี้อ่ะลุลุเสียแล้วเปลี่ยนปุ๊บไปเลยก็ผิดดิซวยจูเปลี่ยนยีปีมาตุ้มมีบ่าดิสิเปลี่ยนปุ๊บอ่ะนี่หมดสู่คลีซวยจูผัดอยู่เลยสู้อีเจซูไม่ตินเนี่ยพี่อาชิบ่ากวยอ่ะเลยซวยจูเปลี่ยนยีกินเนาะบุมบุงยีอู้เนี่ยหนีไล่บ่ทีคลีง้าไอ้บ่อยောက်นี่แต่ด้วยบาเบ้ผิดๆแย่ๆก็တော့อาจารย์จ้างทํามาผิดมั้ยThank you.
ဦးနဲ့လည်းသမီးပြန်မနေပြန်မမအောင်ဘူးရဲ့သမီးဦးနဲ့လည်းပြောအောင်ပြောတယ်ပြီးတော့လေဦးဒီလိုပတ်စံနေအများရသမီးဝမ်းသာနေရเออตะมูไอ้มาเตียวกระมาทายแกเนี่ยโคราลาแกเนี่ยนี่มามาเนี่ยทําไมไม่มีตะบ้ามาขึ้นล่ะเนี่ยโอ้คลีเจ้าดีเนี่ยล่ะคลีเจ้าดีกว่าดีมั้ยกูอ่ะสิตะมูปาดก็สวยอ่ะตะชานี่เนี่ยหมดดูนี่บลูเรดพาสเซนเจอร์นี่เตียวปุ๊บจะตัดล่ะมั้งสิก็เหรอครับไปก่อนสุดยอดก็อยู่ก็ไปอ่ะมารอไม่ทันครับโตก็อย่าครับครับมารอไม่ทันมารอไม่ทันအမေကအခုကားလာ။အော်၊သမီးရ။ပုံနာကဒီညသွားစရာရှိတယ်ဆိုပြီးတော့သူ့ဒီမှာကားကိုထားခဲ့ရတယ်။ဟေးသမီးရ။ဟုတ်ပါ။ငါမောရတာ။ဟုတ်။အဲ့ဆိုရင်ဘိုးတို့တခြားကသွားစီတာပဲလေ။လောက်တလား။ဟိုးပါရှိတော့။ကားမလဲနှမတိုင်ပဲရှိတော့သမီးလေးချိန်မှာဟိုးကဓာတ်စီကိုဖြစ်အောင်ပါ။ဘာမလို့ဘာမလို့ရလာဖေဖေတာဝန်ကျနေတာကုမ္ပဏီမှာကာနစီအခိုးခံရလို့ဥပေရဖေဖေနဲ့အတူလုံချိုးရေးနေရပါဖမ်းခံတာအဲ့ကောဟာဘယ်ဘယ်လိုဖြစ်တာဘာလဲကြည့်လိုက်မဟုတ်အိမ်ပေါ်နေလားငါလည်းအဲ့ဒီစောင့်စဉ်းစားနေတာငါလေးဂျူဒီမှာဘယ်တော့မှအိတ်ခဲ့တယ်ကောအဲ့နေကြမှာငါလည်းဘယ်လိုအိတ်ချင်လို့နေအိတ်ပြောမှာပုံကတော့ဘောတော့ပါအလက်ကျတော့အိတ်နေကြအဲ့အိတ်နေကောတဆောင်ကြီးချုပ်လာတော့ဘေးငေါကေဘောဘောဘောဝဲပြပါမစင်ဘူးမလားငါဒီမှာမပေါ်တဲ့အမှုစားမရှိပါဘူးเออว่ะอมุมันบ่เนาะก้องเนาะนูဆိုရင်ငါ့မှာလည်းတာဝန်ရှိနေလားဆိုတော့ငါအချောင်းထောင်ကြမှာကြောက်တော့ပါပြီးတော့ငါဂိတ်တကားယူခံရတဲ့ကောင်ဆိုတော့ပို့ပြီးတော့ညာအမှုကြီးနားမှာဘာမှစိတ်ပိုင်းကိုကောင်းမလို့ခင်ဗျားတို့မီးစရာစမ်းစရာလေးရှိခေါ်ထားတာဖြစ်မှာပါဗျာတနေ့ဟိုနှစ်ယောက်ကစိတ်ချရတာတယောက်ကတော့ငါနဲ့တွဲလာကြပြီးကွာသူ့လိုစိတ်ချတယ်ဟိုတယောက်ကတော့သူ့အလုပ်ထဲဝင်တာမကြသေးဘူးကွာအဲ့တော့သူ့တော့ပြောလို့မရဘူး။ဒီမှာအတိတ်လို့မရဘူး။အဲ့ဒီညကတော့ဘာလဲစားတာကြည့်။ထူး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 ဘာမှမစားပါဘူးကွာ။အဲတခုပဲရှိတယ်။ဟိုလက်ဖက်ဆန်သပွဲလူလေးငါတို့ကော်ဖီလာတိုက်တယ်။ဒါလည်းတိုက်နေကြကွာအနေတိုင်း။အဲ့ဒါကြီးတည်နေမှာလား။ခင်ဗျရင်းကိုပြုတ်ပြလိုက်တယ်ညာအဖြစ်မော။နောက်ပြီးတော့ကျွန်တော်လည်းကားလောက်ကမှာတစ်ဖက်ကနေတော့ဆက်လမ်းပြီးပါအောင်လေ။ဟိုကောခင်ဗျအဲ့ပြောက်သွားတဲ့ကားမျိုးစားလို့တည်လား။အာမှတ်မိတာဘောကွာ။ဟုတ်တစီရကွာဟိုင်လာဆာ
အစိမ့်ရောက်နေဟို6ခါခွေ998ခေါ့တစီရဘာကွာဟိုတောင်းရင်ပစ်ကက်ကလေးအဖြူရောင်လေ不要，你不要。
ဘာရှိမလို့လဲငါစက်ကျွန်တော်ရေးရရှိလေးရမရှိဘာဟုတ်လားကျွန်တော်စေရက်ကအထူးပဲထွက်လာဟာအယူအယူစရာရဲ့ကျအယူအဲ့ကောင်ယူစက်ချောတယ်နော်ကြည့်ရှင်လိုက်ဟုတ်ပါဘူးဟုတ်ပါဘူးThank you.
ဟုတ်ကဲ့ဆရာကြီးအဲမင်းဒီကသွားတာနဲ့အချိန်မဆိုင်မဲ့ဟုတ်ကဲ့ရေးရရဲစကောင်းချောင်းချဟုတ်ကဲ့ဟုတ်ကဲ့ဆရာကြီးအဲဒီကောင်းလေးအုပ်စုရတော့နေရာရွှေသွားတယ်ဟုတ်ကဲ့ဒီစကြောအပေါင်းလေးပါဒီတန်းတိုင်းသွားရင်ဒီကထားရဲရှောင်းဟုတ်ကဲ့သွားတော့ဟုတ်ကဲ့ဆရာကြီးသွားလာဆရာကြီးပါ ဆုံးနေတဲ့ကလေးရဲ့တက်ဖို့ဒီတက်ဖို့ရန်ကုန်တိုင်းအတွင်းမှာရှိရဲ့မြို့နယ်တည်တည်ကိုလည်းဝေးပြီးသွားရင်လိုအပ်လို့ရှိရင်တခြားမြို့တွေကိုလည်းအီးမေးလ်နဲ့ပို့ဖို့စီစဉ်ပြီးသွားရင်အားကြောင့်ဆရာတို့အနေနဲ့မျက်စိဖွင့်နားဆွင့်ပြီးတော့ဒီကလေးကိုရောက်တဲ့ရက်မှာတွေ့အောင်ရှာဒီကလေးရဲ့နာမည်ကမိမိဇင်းနဲ့သူ့ဘုံလို့လည်းခေါ်ကြတယ်ဒီကလေးကိုသွေးဆောင်ဖျားအောင်နဲ့လို့
ဘယ်နာမလဲလို့ဖြစ်လဲကျွန်တော်တရင်တစ်ခုပေးစာရှိတယ်ပါထိုင်ပါဟုတ်ဘလို့မှုခင်မျိုးဖြစ်လာတယ်လဲဆိုတော့တည်တယ်လားဆေးရေးထားရတော့အမလေးနားလိုက်တာအယူရစ်စ်တွေကွဲမလန်းဖတ်လိုက်ရတယ်嗯。我爷爷奶奶。那我怎么也不能，总忘掉的哩。你屋里来开门吗？哈，太关路，几只手，单脚面阿公蹲下来讲，总忘掉脚了，没看来弄，谁讲弄东西那个夸夸夸的啥？哎，我面弄个鼻子话了，你屋里讲对的，哎那，哎那老太婆弄的。喏。အလူတို့ရအရန်လောက်တာနော်ဖြည်းဖြည်းလေးလောက်တာမဟုတ်ဘူးဩသမီးကလည်းရန်ဖြစ်ပါလေဆိုတော့မှဘယ်သူကလည်းစော့ပြီးထိုးမလဲအပိုင်ထိုးတာဗောလူတော်တိုက်ရင်တက်ကောင်းမှာအမလေးအလူဆိုငွေကြိုက်ပါစေတော့ဦးစိတ်ကန်သွားကြမလေးဒါစိတ်ကန်မသွားနဲ့စိတ်ကန်တော့ပတ်စံကုန်မှာဗောဒီချင်းကပတ်စံအကုန်ကခံလို့မဖြစ်သေးဘူးဒါမှမဟုတ်တခုရှိတာသမီးဒီအမျိုးအမဲတွေပြောင်းမှာကဆွန်းလို့ကောင်းမှာကဆွန်းမှာပတ်စံရတယ်ဟုတ်လားဆိုလို့ရှိရင်လေဦးမျက်နှာမှာညိုမဲနေထားရုံလေတင်းကြံအခုပြန်မှာပေါ့အာဆရာဆရာဘယ်လိုကျွန်တော်ပြောင်းအခုပြန်မှာတမီးကလေဟိုအိမ်မှာဆိုလို့ရှိရင်ဗီဒီယိုကားတွေကဆရာဝန်တွေစေးကူတာကြည့်ထားတာဟုတ်ပြီဒါကြောင့်ဒီမှာဦးဒံရဦးပြုတ်တဲ့နင်းနေရှိတယ်ကုထုံးနေရှိတယ်ဒီမှာဒီမှာဒီမှာအဲအဲကိုဟောဟာနာကျင်နာကိုပျောက်စေတယ်ထုံကျင်နာကိုချက်ချင်းတက်တာစေတယ်အားလုံးကိုမေ့ပျောက်သွားနိုင်တာအဲ့ဒါဦးဘီရဲ့တမားတော်ဘီရဲ့အဂိုဟော့တစ်ခွက်တော့ရင်စေးနှစ်ခွက်တော့ရင်မြောက်တယ်သုံးခွက်တော့လို့တော့မှောက်တယ်သမီး
အဲ့ဒါဥပရေစေးဘယ်စေးကမ်းလို့မတော်တော့ဘာမှနာသေးလားမကျင်တော့မနာတော့မထုံတော့ဘူးအော်ဟေးငုံကြီးကြီးဟဲ့ချာလီချက်ပြန်လို့လို့ရတယ်အဲ့ဒါပဲသမီးအဲ့ဒါပဲအဲ့ဘဟိုရဲ့အစွမ်းတည်းလို့ဘယ်စေးကမ်းမတော်တာအလုံးပြီးမြောက်အယူကြောဆဲရီတွေကစာနေတဲ့အကူဟောလောင်းထွက်လိုက်တယ်တက်တာမိနာမှာအညုံမဲတွေမရှိတော့အလုံးတက်တာအော်အိတ်တွေရောအဲ့ဒီဟောက်တော့ထွက်လာတယ်အမေကမတင်းကြလိုက်တာပဲတမယဦးမျက်နှာညုံမဲ့ပြောက်သွားစိတ်ကူပေးထားတာဦးကခုဆိုဦးမျက်နှာမှာဘာညုံမဲ့မှမရှိတော့ဘူးအော်ညုံညုံဦးမှန်ကြကြာအားလာလာဘုံဘုံငါဟုတ်ရလားဦးကလည်းကိုမျက်နှာကမမှတ်မိတော့ဘူးလားနေကဘာလျှောက်တော့ရောဘုံဘုံရဲ့နေကြောင့်လေနေကငါစိတ်ကြည့်တယ်ရောစိတ်ကြည့်တယ်မိဘိုင်းငင်းနေရလို့ဟိုတမီးကဘယ်စီဘယ်တော့ပြန်မလို့လာလဲပြန်ဖို့မှာတမီးရဲ့ဆွေကျူလေးရွေးပြီးပြန်ဖို့ပြီးတော့ဘူးကလေဒီဘက်တော့ကာမောင်းပြီးငွေစုလိုက်မယ်ဆိုရင်ဆွေကျူလေးပြန်ရမှာအဲ့ဒါကြပြန်ဖို့ပြီနော်တမီးဆွေကျူလေးဘယ်လိုကျွန်တော်ဦးဟာတမောမက်စီပြန်လိုက်ပြီးပါတင်းဖေးရလဲလွမ်းနေပြန်ဖို့ကတမီးကဦးနဲ့မနေချင်တော့ဘူးကြာသမီးကိုဥကချစ်နေပြီသမီးရဲ့သမီးမရှိလို့ရှင်ဥကြောက်ရနေလို့ရအောင်မဟုတ်တော့ဘူးကွဥစီကိုသမီးခဏလာလာလဲမှာပေါ့ဥကသမီးရဲ့မပြတ်မဲနဲ့ဥနဲ့စုံလုံးနေလိုက်ပါလားသမီးအိမ်မပြတ်မဲပြန်မဲသမီးရဲ့သမီးပြန်ဥသေးလိုက်မယ်ဘာလို့တရားမှာလဲဥကလဲဥရဲ့ထန်ရာရောဖျားနေရောပျောက်နေပြီမလားဟေးယောဂါပျောက်ပြီမဲသမီးကအမေရှိပြန်မဲပြောလိုက်အဖေရှိပြန်မဲပြောလိုက်အိမ်ပြန်မဲပြောလိုက်ကြတော့ဥရဲ့ရေမကြီးကြီးအောင်းအောင်းလာအော်ဒီလိုဆိုရင်ရေမကြီးအောင်းလာပြင်များတော့မကြည့်တော့တမီးအာအာဥပြင်များတော့မကြည့်တော့အာအောင်းလာတမီးအ
你看我的老吴，嗯，我没得用了，我这个没得用了。都没得看我的老吴啊，嘿嘿嘿。吴啊，我对着钱都没不留零嘞，留三几的。我都没有在做，老在做，吴莫。啊，没得不管我了，没得嘛，都没得，都没那钱，吴干毛东西，都没差钱来搞的，来过不有吗？吴这个，你看不了我都没得，哈哈哈哈。我们那干的干的，直接把那全部抢过来了，哈哈哈哈。哎，来来，爸爸，我，来来来来，爸爸，帮你叫我爸。啊，没这着吧，我，对吧？没有俺这技术劲头，这三天扩张了，对吧？没事不要，好那个，顾家人呢？好的，但顾家人呢是你，没有的。好，都过不了关，加科目干啥嘛？单位始终也是我关。哦，好的。啊，第加科目五，每年算上这叫，得看谁报到的，俺这也是干嘛？天天加。哎，那个叫啥？没有技术进入，追摸进入，属于啊拉拉呀。好吧，那个呗。就那嘛，高标的给啥呢？你们呢？伢们呢？就那高米涨的啥呀？啊，库嘛，地价给啥包多啊？比如说，就那高木啊，投机的比较多一包呀。你们库干嘛？哎，你高不露头发，哎，谁用那个？哎，就那自己身边的。利用大路背的，是吧？哎，我表达过。俺说龙泉一带嘛，都是那帮着扛把的，哎，扛那帮我们六多少个。没有俺表哥的哩，刚你要煮咖啡拉带的。好的好的。哎，哎，你咖啡的嘛 ，AC 的车到了吗？哦哦。哥，哦，今麦表是俺表妹家的，我哥表咖啡真的也多，比上一趟是俺表家呢。对的，我过来。我叫人家买回来，今朝我今麦煮了，我今朝今天拉吧皮，今朝我来六麦皮的，叫你洗头啊。没有，爸爸就可能洗头。哎，没有可能洗的，别让我高温烧，别让我闷着。OK。别让你那菩萨油来，让妈妈自己过，因为我要了。哎，那得把老师那都明白了，才敢变阿妈。阿古钱嘛个，阿变阿路面嘞，装的阿里细腻了不？吴伟，哎，个里啊，明个里来要家里啦？明个里啊？这喏，哎，个里有对象嘞，对路样啦？哦，对路面个，个里还爱你了不？哦。嗯？哈，对面。阿飞，飞，飞，怎么就来啦啦？怎么来？好大包的米耶，我哪来的米耶？米耶，哎，你这水怎么样啊？你帮我的米耶，的米耶丢是又不能漏养你啊嘞。的米耶产生嘛的绿的呀，丢啊嘞，把汗来不为买收了。的米耶丢嘛的呀，干哪块的呀嘞，来多啊呗呀。哦，那这把家路线嘞，乌啊的米耶，没没事来不为买嘞。乌那里啊，的米耶偏偏啊呗呀。故意呀，可别也是来的。这那格里表路手表哟，也是干嘛单节的分叉的呀？看明白没？这三五百皮皮，这那是五百皮皮，加红加银，这那都没人来，这那么快呀？五百皮啊？这那当年过年啥的红包呀？这那嘛，今年的开开的可惜了，这那都没人写，所以就这那看他包他了。啊，可不耶？我这嘛我多干的，我所以就提干么好保险，我可怜也提干吧。今朝你可能有上小台来了，收费没？今朝哎，虽然呢不得比了，哎，路还东家路窄了，今朝比我们看的了。今朝老早把家路新，虽然你去比了，今朝都比外头的便宜，今朝谁够比他吧？嗯，够便宜，才一刀了，今朝刀子嘛，你不知道我们好大么了不？哎，苦给啥嘛嘞？虽然给啥嘛嘞？都多少开开开开洗的了，没路钱没路来的，晓得吧？这个也不好买，这个
ที่นี่ก็เช่นมาเยอะละมากองโลกไงละมากองเนี่ยขาดเจ้าฉันเอาดีเอชาวลาซาเป็นฉันเอาตัวยามาสิมาเรื่อยๆมาเช่าอะไรเนี่ยตั้งมีลีสวยอยู่ยิ่งฉันเอาปองมือมาเอแล้วก็ไปเลยก็แบบกูไปยากูไปก่อนเนี่ยมาพามาถ้าวันนี้เราฉันเอาเลยฉันเอาตั้งมีลีอุปยันด้วยวิสระฉันเอาไปมาไม่ต้องฉันเอาฉันเอาเอ็มเอเปียโนไหมวิโรสข้าวเลยก็รีบยันด้วยจังจังจะหาไหมกูไปอยู่พามาที่แกมึงไม่ใช่เอาเนาะจะลองพูดตอนนี้ตรงว่ามาบ่คิดดูได้ไหมเอาไปโอ้กูไปอ่ะเขาเรียกท่านนี่เจ้าเสี่ยวทาราเว้ยจะมาเราเจ๊สุดเดียมาบ้างนั่นเลยเองที่อย่างลุงกูไปเองไล่แกบ้านไหนจะลิซ่าที่วินิเวียจะนั่งมาลากแกบ้างเอาแกบ้ากูไปอ่ะดูแลกูนี่สิเนี่ยจะน้องอุบยบ้างจะน้องเลยลากแกบ้างตมีตัวอ่ะอู้นกเสร็จแล้วฮะไปอย่างเลยอู้บ้านท้ายขวากันเลยอู้มาบ้านตั้งแต่มาไล่ดูกูไปอีจะน้องตมีอย่างรอเดี๋ยวรอตังค์เสร็จเพียงนี้ป่ะตะคายไล่ให้ป่ะเปียเนาะฉันว่ากูอีกูล่ะคิดซะชิดูป่ะแกนี่น้องบ่ล่ะแกตะมีนี่ไล่ซะได้เนาะไล่ไปจะลาแกมั้ยลิอู้ตะเกยป่ะเนาะโอ้ตะเกยป่ะเนาะตะมีอ่ะโอ้ถ้าสมมุติอู้ล่ะรู้สึกชาลิชาไปหมดมาลุกล่ะแกเนาะอู้เนาะเอ๊ะลุกล่ะแกมั้ยตะมีลุกล่ะแกอู้เลยอู้ตะมีก็ลุกแกล่ะเนาะแล้วมาบ่ตะมีเหรออู้มาล่ะตะมีหงมาเนาะแล้วแกอยู่ซะซะเนาะแล้วแกเนาะ不多呀，喏，那都没来搞着了。来着，哦，好个，好个，你那还有你呢，好个，好个。你那个喏，我这个喏，那都没少你嘛喏。先叫我弟，来个吧。我现在来了，都没少你嘛喏。นี่แหละที่มาลาไทยนี่แหละโอ้พี่ว่าไอ้เนี่ยมันมันไล่ช่าเลยอ่ะตะมี้ที่มาตะมี้ใจ๊ดๆไม่รู้นี่อันดีเวลาเลยยะซ่าเนาะตะมี้เนาะพี่ว่าไอ้เนี่ยจะตะมู้คือมันใส่ไปบ่รู้คือมาคือใส่เนี่ย
ဟောသမီးကလည်းဟောအရင်တော့ကလည်းဟိုအန်တီကလည်းစာမွေးကိစ္စနဲ့အလုံးရှုံနေတာသမီးရဲ့ဟိုဖေးကလည်းသူ့ကားကိစ္စနဲ့အလုံးရှုံနေတာအခုအဲ့ကိစ္စရဲ့အားလုံးပြီးသွားပြီအဲ့တော့ဟိုသမီးစားခြင်းတဲ့ဟာတွေကိုပြောအန်တီချက်ကျွင်းမယ်သမီးသွားခြင်းတဲ့နေရာပြောအန်တီလိုက်ပို့မယ်ကဲပြောပဲသွားခြင်းလေအန်တီအဆွန်လေသမီးကိုဟိုဦးစီလိုက်ပို့ပါလားသမီးအဲ့ဦးအရင်တတိယရတယ်သမီးဦးကလေညဘက်ကမမောင်းတော့ဘူးသမီးရဲ့နေခဲ့မဲ့မောင်းတာဖြစ်သွားပြီဒီချိန်ဆိုသူကအလုပ်ထက်ရောက်နေမှာပေါ့ဘေးအားပါမယ်နော်ဦးကလည်းသမီးစုလာမယ်ဆိုပြီးတော့ခုချိန်လည်းမလာသေးလေးရတောင်ဆိုလာမှာပေါ့သမီးရဲ့ဟိုဦးကလေဟိုသမီးဆွဲချိုးလေးပြန်ပါလာလို့အလုပ်တွေစူးစမ်းလုပ်နေနေမှာသမီးရဲ့လာမှာပေါ့ဟာလေသမီးကဦးကိုအရင်ချက်တာပဲလားချက်တာပေါ့အမေကဦးကလေသူကမောင်းသွားလို့ရှိရင်သမီးကိုခေါ်သွားပြီးတော့မဟုတ်ဘူးအများကြီးဝယ်ကြည့်တယ်ဟုတ်ကူရမူလာလို့ရှိရင်လည်းတမို့တချင်းနေဆိုပြီးတော့ကပြရဲခြိုက်ချပြင်းလို့လည်းလုပ်ပြရဲတမီးအဲ့ချင်းမျိုးဆိုလို့ရှိရင်လည်းသူ့ပုံပေါ်မှာတင်ပြီးတော့တမို့အိတ်ခိုင်းနေတမီးချင်းခိုင်းမှာဆိုလို့လည်းတမို့ရက်ခတ်ပေးတယ်အမေကအဲ့ဦးနဲ့နေရလေတမီးအရင်ကြော်ရပဲတိလားတခါတော့ဆိုရင်လည်းတောဦးထဲမှာလူစိုးတွေလိုက်တော့လေဦးနဲ့တမီးကြီးပြေးလိုက်ရအမေရဲ့မောညာပဲအဲ့ဦးကလေအရင်သဘောကောင်းတာအမေရဲ့ဟိုဖိတ်တမအိမ်ကိုလိုက်ဖို့ပဲနော်ပို့ပေးမှာပေါ့တမီးရဲ့အဲ့ဒီဦးက Facebook ဖုံးဆက်တယ်တမီးရဲ့အဲသူအလုပ်အားလို့ရှင်တဲ့အိမ်ကိုဖုံးဆက်ပါမယ်တဲ့ဟုတ်လားဖေးဝန်တိုင်းလားဖေးရဲ့ဟုတ်တယ်ဟုတ်တယ်တမီးဟိုအဲ့ဦးကပြောသေးရဲ့တိလားဟိုတမီးကိုဟိုစာရင်မမှန်ချက်ပါတဲ့ဟိုစာမွေးအောင်ဖြေပါတဲ့တိလားဟာအဲ့ဒီအဲ့ဆိုရင်လေဒီတစ်ခါဦးဖုံးဆက်တမီးကိုပြောနော်အဲ့နော်ပြောမှာပေါ့တမီးရဲ့တမီးရေဥပါလေတမီးပြောလို့ဝတ်စားထားတယ်ပေါ့တမီးစီလာဘူးတော့စဉ်းစားရမယ်တမီးရေတိတက်ဘူးပြီးတော့တန်ရစဉ်တွေ့ရရင်တစ်ချိန်မှာတမီးရောဥရောဒုက္ခရောက်ကြလိမ့်မယ်ဆိုတာတမီးကတော့ဘယ်တွေ့တတ်ပါ့မလဲဥပါတော့နေမြင့်နေအယူရှင်ဖြစ်နေကိုမေဟောယ်ကောင်းတော့တာခဏရပါလားကျွန်တော်ရှိတယ်လားအကြောင်းတစ်ခုရှိမှတင်တယ်ဘာအကြောင်းမှမရှိပါဘူးဗျာခင်ဗျာသမီးလေးမရှိတော့တဲ့နောက်ပိုင်းမှာခင်ဗျာဘလို့နေမလဲဆိုတော့သိကြတယ်လာကြည့်တာဟုတ်ခင်ဗျာဒီလောက်ပူရအဲ့အကြောင်းမှာဒီဝတ်စုံနေဘာလုပ်မလဲသမီးလေးကဒီဝတ်စားကိုနှစ်တက်တယ်လေဗျာသူနှစ်တက်တဲ့ဝတ်စားလေးကိုဝေးပြီးတော့သမီးလေးကိုအလွမ်းဖြေနေရတယ်ခင်ဗျားနှစ်ယောက်ကလည်းနော်ရှေ့ရည်စက်နဲ့တူပါဗျာဒီရက်တူလေးတွင်မှာတယောက်တယောက်ရမ်းခင်သွားကြဟိုတနေ့ကဖြစ်ပျက်ကိုကြည့်ချုပ်တော့စိတ်မကောင်းဘူးဟုတ်ပါတယ်ဗျာကျွန်တော်ကလေးရဲ့နေရာထဲမှာရင်ထဲမှာကြည်နူးမိတယ်အုပ်လက်တော့သူမရှိတဲ့ခါကျတော့ရင်ထဲမှာဟာတတကြီးနဲ့ဘလို့နေရာမှတော့မသိပါဘူးဗျာThank you.
ไล่ฉาเนี่ยคาซ่าจ๋าจิหมอตะเมียบ่ให้ลงเนี่ยอะหนูอู้ว่าตะมี้สิลามาซื้อบ่รู้มะล่ะแหละป้องแล้วไม่ทราบอ๋อลามาบ่ตะมี้เนี่ยอู้ว่าอู้ก้าม้องเนี่ยมาอ้าได้ลงเนี่ยมาบ่ลามาบ่เนาะอืมไอ้อู้ว่าแหละตะมี้ตัวตะรีอ่ะเนี่ยตะมี้ตีอูล่ะลูกอะนี่อู้อู้สิไล่ป่วยมาบ่ตะมี้ ไล่ปู่ไปมาสรุปว่าคุณติแล้วไล่หมดดิจ้าล่ะดิหาเพลไล่หมดไปตังกูอ่ะออกมาโกยไอ้เกษาพ่อเลยต้วยมินเลยเนาะคลิปอ่ะดิเกษาคณะๆเผอเนี่ยมันเนี่ยแลดีจ้าไม่เผอเนี่ยตอจายูโลไล่หมดไปเนี่ยตัวตัวล่ะหูจะเข้าหลุผิดเลยอ๋อมั้ยกูบ่พอเลยต้วยมินเลยกูอ่ะบ่พอเลยต้วยจ้าหมอกป่าวตะมี้เลยจ่ายไม่ตัวมาไปสิกูอ่ะจิเนี่ยแม่ตะมี้อ่ะอู้บ่รอมาไม่ป่าวตะมี้เอ๋ ขณะนี้ตุยแต่ดีอู้ตะมี้บาผิดหรอเอาล่ะที่ซวยแล้วตัวอ่ะโกยคลิโอยูรากิยูมาใส่ไหนเนี่ยเฉยมากูไปอ่ะดิยูแทบปูบิคลิโอกิยูใส่ไล่ตรงคลิโอใส่เต็มมากูไปโซ่ล้ําไม่ฉิกขึ้นตัวอ่ะไอ้คลิโอเดียวเนี่ยไม่ตีใส่ก็ซวยล้ําไม่ฉิกขึ้นน่ะแหละเลยยูกูรันจ่องแก่บูรอกูจ้างสาได้กูเหยยูเลี้ยงหลอกตรงอ่ะตะนี่แหละจ่องแก่เยเก้จ้องเลยกูเฉยดิไม่ลงไม่ได้ติล่ะด่าတော့ด่าบ่ ได้แม้กูรู้ว่าตะมี้เลี้ยงไปตั้วปู่กูกูบีอี้ก็ไปดีอยู่ขอๆถ้าตะแยกแท้กิสสะหมอบกูจ่ายกูรู้ด้วยเอาหลุดดิโปลาพี่รอเฉยนี่ปู่กูกูบีอี้อ่ะอลุเป็ดคันบีดีอยู่เป็นนักข่าวลาไหนมาบ่เลยเฮ้ยอ่ะเลยญาแล้วไม่ชิวอู้โหตะมี้อินขอราพี่รอเพ้ก็มาไข่ไล่บ่เฮ้ยอ่ะเลยญาแล้วไม่ชิวอู้โหตะมี้สึกก็รอซึ้งซ้าแต่นะเนาะชูตะบัวเหรอบ่รู้สิเลยชูตะบัวอ่ะสอเนาะ ไอ้มาไดรเวอร์จะลงเนี่ยมาแม่กูบาลุแล้วสอยูอ่ะชิช่าบัวอ่ะอลุตะคู่ม้วนมาแม่เลยไอ้တော့ตะมี้เลน้ามากูไปชื่อเนาะกูไปใส่ชะเราชูสูรุได้ตะบัวอ่ะกูไปยูไดรเวอร์คั่นละหิงตะมี้เลด้วยแหละพอยามั้ยไอ้มาแล้วไดรเวอร์คั่นมิตาဖြစ်ตัวมั้ยไอ้ตะบงโซจินน่ะหอดเลยกูเอ้ตะมี้เลจอกกูไปอ่ะเลยไปตู้ใส่ชะอย่างมาแม่หอดป่ะตะมี้ ดาเมตะมี้เลมวยนี่ปี้ได้เฉยมากูไปยี้โดดินขอทําเลยจินับล่ะเอ้ยถ้ามาทุบเผยอีกว่าเผยแล้วเหลิมมาอันดีแล้วเหลิมมาเฮ้ยเสร็จดีล่ะบาลุได้เลยอะปี้มาแล้วกูบ่มารู้บ่อารมณ์เสร็จ ฮะล่ะกูจานไก่มันต้องไปล่ะมันไม่ไปเนี่ยหรอกขอพูดได้กันล่ะเนาะอะไรอย่างเงี้ยอ่ะสรุปอยู่ไอ้นั้นมาชิ้นสัตว์เสียตัวชิ้นน่ะนี้สนึกไอ้สาวกูไปแล้วเว้ยเนาะเอามึงกูก็เปลี่ยวพี่ตายะเลยต้องเสียเสียแล้วฮะนี่ต้มเลยเนี่ยหรอช่วยกับผมมึงก็ไม่ทําเนี่ยอ๋อซ้อยแล้วสิเนี่ยห้องแกกูยังไม่เอาซ้อยให้สิบาดิมึงก็ช่วยด้วยอันน่ะเก็บไปเลย อันนี้ตะมี้เลิกไปแล้วนะส่องๆๆๆได้แล้วเฮ้ยอ่ะ
မေသမီးဘဝအတွက်အဖေတို့လုပ်ဆရာများရှိတယ်။တော့ကြတော့